መጽሐፈ ነገሥት ካልእ ምዕራፍ 15። ወእምዝ እምድኅረ ዝንቱ ገብረ ሎቱ አቤሴሎም ሰረገላተ ወአፍራሰ ወ50 ብእሴ እለ ይረውጹ ቅድሜሁ። ወይገይስ አቤሴሎም ወይቀውም ኀበ ፍኖተ አንቀጽ ወለኵሉ ዘይመጽእ ሰብእ ዘቦ ተስናን ከመ ይትኳነን በኀበ ንጉሥ ይጼውዖ አቤሴሎም ወይብሎ እምአይ ሀገር አንተ። ወይብሎ ውእቱ ብእሲ እምነ አሐቲ ነገደ እስራኤል ገብርከ። ወይቤሎ አቤሴሎም ናሁ ሠናይ ቃልከ ወቀሊል ወበኀበ ንጉሥሰ አልቦ ዘይሰምዐከ። ወይብል አቤሴሎም መኑ እምሴመኒ መኰንነ ለብሔር። ወይምጻእ ኀቤየ ኵሉ ሰብእ ዘቦ ቅስት ወተስናን ወእኰንኖ። ወሶበ ይመጽእ ሰብእ ይሰግድ ሎቱ ወያሌዕል እዴሁ ወየሐቅፎ ወይትአምኆ። ወከመዝ ይገብር አቤሴሎም ለኵሎሙ እስራኤል እለ ይመጽኡ ይትኴነኑ በኀበ ንጉሥ። ወሰረቀ አቤሴሎም ልበ እስራኤል ወያስተፌሥሖሙ ልቦሙ ለሰብአ እስራኤል። ወእምዝ አመ ኮነ 4 ዓመተ ይቤሎ አቤሴሎም ለአቡሁ አሐውር እግበር ብፅዓትየ ዘበፃዕኩ ለእግዚአብሔር በኬብሮን እስመ ብፅዓተ በፅዐ ገብርከ አመ ይነብር በጌድሶን ዘሶርያ እንዘ ይብል ለእመ ሜጠኒ ወአግብአኒ እግዚአብሔር ውስተ ኢየሩሳሌም እሠውዕ መሥዋዕተ ለእግዚአብሔር። ወይቤሎ ንጉሥ ሑር በሰላም። ወተንሥአ ወሖረ ውስተ ኬብሮን። ወለአከ አቤሴሎም ውስተ ኵሉ ሕዝበ እስራኤል እንዘ ይብል ምስለ ሐዋርያት እምከመ ሰማዕክሙ ቃለ ቀርንአ በሉዓ ነክሰአ አቤሴሎምአ በኬብሮንአ። ወሖሩ ምስለ አቤሴሎም 200 ብእሲ ኅሩያን እምኢየሩሳሌም ወሖሩ በየዋሃተ ልቦሙ ወኢያእመሩ እምኵሉ ነገሩ ወኢምንተኒ። ወለአከ አቤሴሎም ኀበ አኪጦፌል ጌሎኒ ወምክሩ ለዳዊት ውስተ ሀገሩ ጎላሄን ዘይሠውዕ ሎቱ መሥዋዕቶ። ወተጋብኡ ብዙኃን ሕዝብ ኀቤሁ ወበዝኁ ፈድፋደ ምስለ አቤሴሎም። ወሖረ አሐዱ ዘይዜንዎ ለዳዊት ወይቤሎ ገብአ ልቦሙ ለእስራኤል ኀበ አቤሴሎም። ወይቤሎሙ ዳዊት ለኵሎሙ ደቁ እለ ምስሌሁ በኢየሩሳሌም ተንሥኡ ንጕየይ እስመ አልብነ ሕይወት እምቅድመ ገጹ ለአቤሴሎም አፍጥኑ ከመ ንጕየይ ወንሑር ከመ ኢያፍጥን ረኪቦተነ ወያምጽእ ላዕሌነ እኪተ ወይቀትል ሀገረ በኲናት። ወይቤልዎ ደቁ ለንጉሥ ኵሎ ዘአዘዝከነ እግዚእነ ንጉሥ ናሁ ንሕነ አግብርቲከ ንገብር። ወወፅኡ ንጉሥ ወኵሉ ሰብአ ቤቱ በእገሪሆሙ። ወኀደገ ንጉሥ 10 አንስቲያሁ ወዕቁባቲሁ ይዕቀባ ቤቶ። ወወፅአ ንጉሥ ወኵሉ ሰብኡ በእገሪሆሙ ወቆሙ እምቤት ርሑቀ ወኵሉ ሰብኡ ምስሌሁ ይተልውዎ ወኵሉ ዘኬልቲ ወኵሉ ዘፌልቲ ወቆሙ ኀበ ዕፀ ዘይት እንተ ውስተ ገዳም። ወኵሉ ሕዝብ የሐውር ምስሌሁ ወኵሎሙ እለ ምስሌሁ 600 ብእሲ እሙንቱ። ወኀቤሁ እሙንቱ ኵሉ ዘኬልቲ ወኵሉ ዘፌልቲ ወኵሎሙ ጌታውያን 600 ብእሲ እለ መጽኡ በእገሪሆሙ እምጌት ወየሐውሩ ቅድመ ንጉሥ። ወይቤሎ ንጉሥ ለሴቲ ጌትያዊ ለምንት ተሐውር አንተኒ ምስሌነ? እቱ ወንበር ኀበ ንጉሥ እስመ እንግዳ አንተ ወፈለስከ እምብሔርከ ትማልም ፈለስከ ወዮም እንከ ኢንነሥአከ ትሑር ምስሌነ። ወአንሰ አሐውር ናሁ ኀበ አሐውር ወአንተሰ እቱ ወአይቱ አኀዊከ ምስሌነ ወየሀሉ ምስሌከ ጽድቅ ወምሕረት። ወተሰጥዎ ሴቲ ለንጉሥ ወይቤሎ እግዚእየ ንጉሥ ከመ ውስተ መካን ኀበ ሀለወ እግዚእየ እመኒ ውስተ ሞት ወእመኒ ውስተ ሕይወት ከመ ህየ ይሄሉ ገብርከኒ። ወይቤሎ ንጉሥ ለሴቲ ነዓ ዕዱ ምስሌየ። ወዐደወ ሴቲ ጌትያዊ ወኵሉ ሰብኡ ወኵሉ ሕዝብ ዘምስሌሁ ወኵሉ ብሔር ይቀውም ቅድሜሁ ወይበኪ በዐቢይ ቃል ወኵሉ ሕዝብ የሐውሩ እንተ ፈለገ አርዝ ወኵሉ ሕዝብ ወንጉሥኒ የሐውር ላዕለ ገጸ ፍኖተ ገዳም። ወናሁ ሳዶቅ ወኵሎሙ ሌዋውያን ምስሌሁ አምጽእዋ ለታቦተ እግዚአብሔር ወአቀምዋ ለታቦተ እግዚአብሔር። ወዐርገ አብያታር እስከ የኀልፉ ኵሉ ሕዝብ እምኀበ ሀገር። ወይቤሎ ንጉሥ ለሳዶቅ አግብኣ ለታቦተ እግዚአብሔር ውስተ ሀገር ለእመ ረከብኩ ሞገሰ ቅድመ አዕይንቲሁ ለእግዚአብሔር ወአእተወኒ ወአርአየኒ ሠናየ። ወባሕቱ ለእመ ይቤ ኢይፈቅደከ ነየ አነ ለይረስየኒ ዘከመ ይኤድሞ በቅድመ አዕይንቲሁ። ወይቤሎ ንጉሥ ለሳዶቅ ካህን ናሁ ተአቱ አንተ ውስተ ሀገር በሰላም ወናሁ አኪማኦስ ወልድከ ወዮናታን ወልደ አብያታር ክልኤሆሙ ደቂቅክሙ ምስሌክሙ። ወአንሰ አሐውር ውስተ አራቦት እንተ ውስተ ሐቅል እስከ አመ ይመጽእ ቃለ ዜና እምኀቤክሙ። ወአግብእዋ ሳዶቅ ወአብያታር ለታቦተ እግዚአብሔር ውስተ ኢየሩሳሌም ወነበሩ ህየ። ወዳዊትሰ ዐርገ ዐቀበ ደብረ ቅብዕ ወእንዘ የዐርግ ይበኪ ወግልቡብ ርእሱ ወየሐውር ዘእንበለ አሣይን ወኵሎሙ ሕዝብ እለ ምስሌሁ ግልቡባን ርእሶሙ ወየዐርጉ ወእንዘ የዐርጉ ይበክዩ። ወዜነውዎ ለዳዊት ወይቤልዎ አኪጦፌልኒ ኀብረ ምስለ እለ ኀብሩ ምስለ አቤሴሎም። ይቤ ዳዊት ዕልዋ እግዚኦ አምላኪየ ለምክረ አኪጦፌል። ወበጽሐ ዳዊት እስከ ሩዓት ይስግድ ለእግዚአብሔር በህየ። ወመጽአ ኩሲ ዘእምታሕቴሁ ለዳዊት ለተቀብሎቱ ወስጡጥ አልባሲሁ ወሐመድ ዲበ ርእሱ። ወይቤሎ ዳዊት ለእመ ዐደውከ አንተ ምስሌየ ትከውነኒ ከመ ጾር ላዕሌየ ወእመሰ አተውከ ሀገረ ትብሎ ለአቤሴሎም መጽኡ አኀዊከ ወንጉሥኒ ወነዮሙ ድኅሬየ ወገብረ ዚአከ አነ ንጉሥ ወትካትኒ ገብረ አቡከ አነ ወይእዜኒ ገብረ ዚአከ ወኅድገኒ እሕየው ወትመይጦ ሊተ ለምክረ አኪጦፌል። ወናሁ ምስሌከ ህየ ሳዶቅ ወአብያታር ካህናት ወኵሎ ዘሰማዕከ ቃለ እምቤተ ንጉሥ ዜንዎሙ ለሳዶቅ ወለአብያታር ካህናት። ወናሁ ህየ ሀለዉ ምስሌሆሙ ክልኤሆሙ ደቂቆሙ አኪማኦስ ወልደ ሳዶቅ ወዮናታን ወልደ አብያታር። ወንግሩ ኵሎ ቃለ ዘሰማዕክሙ በኀቤሆሙ። ወቦአ ኩሲ ካልኡ ለዳዊት ውስተ ሀገር ወአቤሴሎምኒ ቦአ ውስተ ኢየሩሳሌም።